ສິນເຈົ້າພີ່ນ້ອງເອີຍ ທັກທາຍສະບາຍດີພີ່ນ້ອງ. ມີຜູ້ໃດແດ່ເຫັນຂ່າວນີ້ພີ່ນ້ອງ? ຊາວລາວເຮົາຖືກໄຟຊັອດເສຍຊີວິດຢູ່ຕົ້ນທຸລຽນພີ່ນ້ອງ. ແຕ່ອ້າຍຫວຽດເອງກໍຍັງບໍ່ຮູ້ວ່າຢູ່ຈັງຫວັດໃດພີ່ນ້ອງເນາະ ເພາະວ່າເພິ່ນຜູ້ຖ່າຍຄລິບນີ້ກະເພິ່ນບໍ່ໄດ້ບອກວ່າຢູ່ຈັງຫວັດໃດ ຢູ່ອຳເພີໃດເນາະ. ເຮົາໄປຊົມຄລິບເບິ່ງນຳກັນພີ່ນ້ອງວ່າເຫດການມັນເປັນຈັ່ງໃດເນາະ. ພໍດີມີເຫດນະຄັບ ມີເຫດຄົນງານຊາວລາວນະຄັບ ໄປຕັດແຕ່ງກິ່ງທຸລຽນນະຄັບ ແຕ່ງກິ່ງທຸລຽນ ຊາວລາວນະຄັບ. ແຕ່ຈັ່ງໃດກະຝາກຄວາມເສຍໃຈນຳຫຼາຍໆເດີພີ່ນ້ອງເດີ ຜູ້ເສຍຊີວິດເນາະ. ອ້າຍຫວຽດກະຮູ້ສຶກເສຍໃຈຄືກັນເນາະພີ່ນ້ອງເນາະ. ອ້າຍຫວຽດກະຄືແຮງງານລາວຄືກັນ ມາເຮັດງານສວນຄືກັນ ເພາະວ່າສວນແຕ່ລະສວນນີ້ມັນຄວນມີໄຟຟ້າພີ່ນ້ອງ ແຕ່ຄວນລະມັດລະວັງໄວ້ເດີພີ່ນ້ອງເດີ ເປັນກຳລັງໃຈຊ່ອຍກັນແລະກັນເນາະ. ຈັ່ງໃດກະຝາກເປັນກຳລັງໃຈ ຝາກກົດໄລກົດແຊ ຝາກເປັນກຳລັງໃຈເຊິ່ງກັນແລະກັນແຫຼະພີ່ນ້ອງເນາະ. ເຮົາຄົນລາວນຳກັນ ຄວນມີນ້ຳໃຈຕໍ່ກັນແລະກັນເນາະພີ່ນ້ອງເນາະ ບໍ່ວ່າແຕ່ຄົນລາວຄົນໄທພີ່ນ້ອງເອີຍເນາະ. ຈັ່ງໃດກະສູ້ໆເດີພີ່ນ້ອງເດີ.